ܚܒܝܒ̈ܐ ܒܢܝ̈ ܐܘܡܬܝ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ 12 ܒܝܪܚܐ ܕܢܝܣܢ، ܫܢܬܐ 2018، ܗܠܐ ܓܘ ܡܕܝܢܬܐ ܕܫܝܟܓܘ ܝܘܢ. ܘܐܕܝܘܡ ܚܕܘܬܝ ܪܒܐ ܓܘܪܬܐ ܝܠܗ، ܕܒܬܦܩܐ ܝܘܢ ܒܝܕ ܡܝܩܪܬܐ ܡܚܘܪܬܐ ܡܫܡܗܬܐ ܡܪܝܢܐ ܒܢܓܡܝܢ. ܘܚܕܘܬܝ ܒܘܫ ܒܙܝܕܐ ܝܠܗ ܩܕ ܐܕܝܘܡ ܕܘܪܫܢ ܒܬ ܗܘܝ ܒܘܬ ܟܬܒܐ ܚܕܬܐ ܕܡܘܫܚܬܐ. ܐܝܟ ܕܝܕܥܢ ܡܪܝܢܐ ܦܪܝܣܬܐ ܝܠܗ ܡܘܫܚܬܐ ܓܘ ܕܐܢܝ ܕܒܩ̈ܐ ܚܒܝܨ̈ܐ ܝܢ CD، ܘܦܪܝܣܬܐ ܝܠܗ ܓܘ ܡܓܠܝܬܐ، ܐܝܢܐ ܓܗܐ ܩܕܡܝܬܐ ܦܪܣܐ ܝܠܗ ܚܕ ܟܬܒܐ ܡܘܫܚܬܐ. ܘܐܗܐ ܝܠܗ ܕܦܣܘܥܬܐ ܪܒܐ ܪܒܐ ܫܦܝܪܬܐ، ܡܛܠ ܟܬܒ̈ܐ ܐܬܘܪ̈ܝܐ ܢܩܒ̈ܐ ܒܨܘܪ̈ܐ ܝܢܐ. ܘܐܝܬ ܠܝ ܣܒܪܐ ܐܗܐ ܝܠܗ ܦܣܘܥܬܐ ܩܕܡܝܬܐ، ܘܡܝܩܪܬܐ ܡܪܝܢܐ ܒܬ ܬܡܡܐ ܠܐܘܪܚܐ، ܘܡܢܕܪܫ ܐܗܐ ܦܣܘܥܬܐ ܒܬ ܝܗܒܐ ܠܒܐ ܩܐ ܪܒܐ ܡܢ ܢܩܒ̈ܐ ܕܝܢ ܕܚܦܛܝ ܘܡܓܪܒܝ ܝܢ ܡܢܣܝ ܕܥܒܕܝ ܗܕܟܐ ܫܘܠܢ̈ܐ. ܡܪܝܢܐ، ܪܒܐ ܒܣܝܡܬܐ ܝܠܗ، ܐܝܩܪܝ ܪܒܐ ܓܘܪܐ ܝܠܗ ܕܗܘܢ ܡܢܘܟܘܢ ܕܝܗ، ܘܒܫܝܢܐ ܐܬܐ ܠܟܝ ܐܝܟ ܐܪܚܬܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܐ، ܐܢܐ ܩܒܘܠܘܟ ܝܘܢ ܒܫܝܢܐ ܓܘ ܐܪܚܐ ܩܐ ܓܘ ܡܕܝܢܬܐ ܕܝܢ، ܡܕܝܢܬܐ ܕܫܝܟܓܘ، ܒܫܝܢܐ ܝܘܬ ܐܬܝܐ. ܒܣܝܡܐ، ܐܝܬ ܠܢ ܐܝܩܪܐ ܒܝܘܟ ܕܐܬܝܐ ܠܐܟܐ ܥܡܢ. ܒܣܝܡܐ، ܒܣܝܡܐ ܪܒܐ. ܕܦܐ ܕܗܓܝܢܐ ܐܬܘܪܝܐ ܥܒܝܕܐ ܝܠܗ ܚܕ ܬܦܩܬܐ ܡܢ ܩܕܡ ܚܕܟܡܐ ܫܢ̈ܐ ܒܘܬ ܡܝܩܪܬܐ، ܡܢ ܡܝܩܪܬܐ ܡܪܝܢܐ. ܒܣ ܐܗܐ ܬܦܩܬܐ ܝܠܗ ܕܝܠܢܝܬܐ ܥܠ ܟܬܒܐ ܡܘܕܟܪܢ ܕܡܘܫܚܬܐ ܕܒܬ ܕܪܫܚ ܐܠܗ. ܡܢ ܩܕܡ ܟܠ ܡܢܕܝ ܥܒܝܕܢ ܒܘܫܝܘܬܐ ܝܢ ܕܒܢܝ̈ ܥܡܢ ܝܕܥܝ، ܐܢܝ ܕܐܝܬ ܠܗܘܢ ܗܠܒܬ ܚܘܒܐ ܩܐ ܡܘܫܚܬܐ ܝܕܥܝ ܡܢܝ ܝܠܗ ܡܪܝܢܐ ܒܢܓܡܝܢ، ܒܣ ܟܒܪ ܕܗܘܝ ܚܕܟܡܐ ܦܪ̈ܨܘܦܐ ܕܠܐ ܝܢܐ ܫܡܝܥܐ ܒܘܬ ܕܝܟܝ. ܒܛܠܒܢ ܡܢܟܝ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢܝ ܝܬܘܢ، ܡܐܝܟܐ ܝܠܗ ܫܪܫܘܟܘܢ. ܐܝܬ ܠܝ ܐܝܩܪܐ. ܫܡܝ ܝܠܗ ܡܪܝܢܐ ܒܢܓܡܝܢ، ܐܢܐ ܝܘܢ ܒܪܝܬܐ ܕܟܪܟܘܟ، ܡܕܝܢܬܐ ܕܟܪܟܘܟ. ܫܢܬܐ 1967، ܡܢ ܙܥܘܪܘܬܝ ܗܠ ܫܢܬܐ 1980 ܝܘܢ ܗܘܐ ܓܘ ܡܕܝܢܬܐ ܕܟܪܟܘܟ ܓܪܘܣܬܐ ܬܡܐ، ܒܪܝܬܐ ܬܡܐ. ܗܠ ܕܡܢ ܬܡܐ ܒܫܩܠܐ ܝܘܚ ܚܙܘܩܝܐ، ܒܐܬܝܐ ܝܘܚ ܩܐ ܐܡܪܝܟܐ ܫܢܬܐ 1980 ܘܗܠ ܐܕܝܘܡ ܝܘܡܐ ܒܩܐܡ. ܘܒܒܝ ܝܠܗ ܚܕ ܟܬܒܐ ܦܝܫܐ ܗܘܐ ܝܕܝܥܐ ܓܘ ܡܕܝܢܬܐ ܕܟܪܟܘܟ، ܗܠܒܬ ܐܘܦ ܠܐܟܐ، ܡܢ ܣܒܒ ܗܘܝܐ ܝܠܗ ܦܘܠܚܢܐ ܟܠܗ ܚܝܘܗ ܗܠ ܕܗܝܓܗ ܕܝܠܗ ܫܘܢܝܐ ܡܢ ܕܐܗܐ ܕܘܢܝܐ. ܡܨܬ ܡܕܟܪܬ ܠܢ ܫܡܐ ܕܝܗ؟ Of course. ܝܠܗ ܐܚܬܝܪ ܒܢܝܡܝܢ، ܬܢܝ ܗܘܐ ܠܗ ܪܒܝ ܐܚܬܝܪ ܒܢܝܡܝܢ. ܟܠ ܐܝܩܪܐ. ܒܣܝܡܐ، ܐܝܩܪܐ ܩܬܝ ܝܠܗ. ܝܗܘܐ ܚܕ ܟܬܒܐ، ܝܗܘܐ ܚܕ ܣܦܪܐ، ܝܗܘܐ ܡܠܦܢܐ ܕܠܫܢܐ ܐܬܘܪܝܐ. ܗܪ ܗܕܟ ܙܐ ܐܝܟܐ ܟܬܒ ܗܘܐ ܡܘܫܚܬ̈ܐ ܘܪܒܐ ܟܬܝܒ̈ܬܐ، ܦܘܠܛܐ ܝܠܗ ܚܕܟܡܐ ܟܬܒ̈ܐ ܙܐ. ܐܗܐ ܚܕ ܡܢܕܝ ܩܕܝܡܐ ܒܘܬ ܒܒܝ. ܝܥܢܝ ܠܐ ܝܠܗ ܡܥܓܒܢܬܐ ܩܕ ܐܢܬ ܦܠܛܬ ܚܕܐ ܟܬܒܬܐ ܘܡܫܘܚܬܐ. ܒܣ ܝܢ ܡܢ ܐܝܐ ܝܗܘܐ surprise ܩܬܝ ܙܐ. ܝܡܪܝ ܚܕ ܒܘܫܐ ܠܐ ܢܦܠ ܪܚܩܐ ܡܢ ܐܝܠܢܐ. ܕܘܙ، ܕܘܙ، ܪܒܐ ܕܘܙ. ܗܡܙܡܬ ܠܢ ܚܕܟܡܐ ܒܘܬ ܪܗܛܐ ܕܩܪܝܢܟܝ، ܩܪܝܬܐ ܓܘ ܟܪܟܘܟ ܩܪܝܬܐ ܠܐܟܐ؟ ܗܐ، ܓܘ ܟܪܟܘܟ ܩܪܝܬܘܢ ܓܘ ܡܕܪܫܬܐ ܐܬܘܪܝܬܐ ܫܪܝܢܬܐ ܕܟܪܟܘܟ، ܡܕܪܫܬܐ، ܡܘ ܝܐܡܪܚ ܗܘܐ ܠܗ، private school. ܗܐ، Assyrian private school ܕܟܪܟܘܟ. ܡܢ class 1 ܗܠ 6، ܚܪܬܐ ܬܡܐ ܩܪܝܐ ܝܘܢ ܡܕܪܫܬܐ ܕܦܠܓܐ، ܝܠܗ ܡܨܥܝܬܐ. ܗܐ، ܡܨܥܝܬܐ، ܬܪܝ class̈ܐ ܬܡܐ، ܚܪܬܐ ܒܐܬܝܐ ܝܘܢ ܠܐܡܪܝܟܐ، ܐܡܪܝܟܐ ܬܡܘܡܐ ܝܘܢ high school ܠܐܟܐ. ܚܕܟܡܐ ܐܢܐ ܬܪܝ ܫܢ̈ܐ ܩܕܡܝܐ ܝܘܢ ܡܢ ܡܕܪܫܬܝ. So ܫܢܝ ܐܦܢ ܕܝܗܘܐ ܙܥܘܪܐ ܐܝܢܐ ܐܬܝܬܐ ܡܘܟܡܠܬܐ ܝܘܢ high school ܬܡܐ. ܘܚܫܬܐ ܝܘܢ college ܠܐܟܐ، high school ܝܗܘܐ Van Steuben High School ܘcollege ܝܗܘܐ Northeastern University. ܘܐܝܡܢ ܩܪܐ ܠܟܝ ܓܘ college ܝܢ ܒܝܬ ܨܘܒܐ، ܝܗܘܐ ܓܘ ܚܩܠܐ ܕܣܦܪܘܬܐ؟ ܝܗܘܐ ܓܘ ܚܩܠܐ ܕܡܩܪܝܬܐ. ܚܩܠܐ ܕܡܩܪܝܬܐ، ܗܪ ܐܝܬ ܠܗ ܐܣܘܪܐ. ܐܝܬ ܠܗ ܐܣܘܪܐ، ܗܐ. ܘܒܘܬ ܠܫܢܐ ܐܬܘܪܝܐ، ܡܕܟܪܚ ܡܢ ܩܕܡ ܥܕܢܐ ܩܕ ܩܪܝܬܐ ܓܘ ܡܕܪܫܬܐ ܐܬܘܪܝܬܐ. ܕܘܙ. ܡܩܪܝ ܗܘܐ ܠܫܢܐ ܐܬܘܪܝܐ ܡܢ ܣܕܪܐ ܩܕܡܝܐ ܬܡܐ ܝܢ ܕܐܟܝ ܗܘܐ؟ ܗܐ، ܐܫܬܐ ܫܢ̈ܐ ܟܐ ܩܪܚ ܗܘܐ ܠܗܘܢ complete، ܐܝܬ ܗܘܐ ܠܢ class ܕܠܫܢܐ ܣܘܪܬ، ܚܕ class ܝܗܘܐ ܗܠܒܬ. ܟܬܒܢ ܠܐ ܝܗܘܐ ܟܠܗ ܒܠܫܢܐ ܣܘܪܬ. ܟܬܒܢ ܝܗܘܐ ܥܕܬܝ ܡܐܟ ܠܫܢܐ ܕܐܬܪܐ، ܝܥܢܝ ܡܠܘܐܐ ܦܪܝܫܐ ܝܗܘܐ ܒܠܫܢܐ ܥܪܒܝܐ، ܒܣ ܐܝܬ ܗܘܐ ܠܘܟܘܢ ܚܕ ܕܪܫܐ ܒܠܫܢܐ ܐܬܘܪܝܐ. ܐܝܬ ܗܘܐ ܠܢ ܚܕ class ܝܗܘܐ ܩܐ ܠܫܢܐ، ܡܠܦܬܐ ܕܠܫܢܐ ܐܬܘܪܝܐ ܐܝܬ ܗܘܐ ܓܘܗ ܬܘܪܨ ܡܡܠܠܐ ܘܡܢܕܝܢ̈ܐ ܐܚܪ̈ܢܐ. ܗܪ ܡܢ ܫܢܬܐ ܩܕܡܝܬܐ. ܗܪ ܡܢ ܫܢܬܐ ܩܕܡܝܬܐ. ܘܚܪܬܐ ܡܘܟܡܠܬܐ ܝܘܢ ܗܡܫܐ ܓܘ ܩܝܛܐ، ܐܙܠܚ ܗܘܐ ܥܠ ܥܘܡܪܐ، ܬܡܐ ܙܐ ܡܩܪܝ ܗܘܐ ܠܢ ܓܘ، ܬܡܐ ܕܝܗܘܐ ܚܡܫܐ ܝܘܡܢ̈ܐ ܓܘ ܫܒܬܐ ܐܙܠܚ ܗܘܐ ܥܠ class ܕܣܘܪܬ. ܘܡܢܗ ܡܢܗ ܒܒܝ ܙܐ ܝܗܘܐ ܡܠܦܢܐ ܕܠܫܢܐ ܣܘܪܬ. So، ܗܘܝܐ ܝܠܗ ܗܝ ܡܕܪܫܬܐ ܩܕܡ ܡܢ ܟܠܗ ܕܐܢܝ ܡܕܪܫܝܬ̈ܐ. ܗܠܒܬ. ܘܒܬܪ ܐܬܐ ܠܟܝ ܠܐܟܐ ܗܪ ܬܡܡ ܠܟܝ ܓܘ ܡܕܪܫܝܬ̈ܐ ܕܠܐܟܐ ܕܠܫܢܐ ܐܬܘܪܝܐ ܝܢ؟ ܗܐ. ܗܐ، ܠܐܟܐ ܩܪܝ ܠܢ ܓܘ، ܡܢ ܪܒܝ ܣܪܓܘܢ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܩܐ ܪܒܐ ܫܢ̈ܐ ܩܪܝܚ ܬܡܐ، ܗܠ ܓܘ high school ܗܝ ܫܢܬܐ ܐܚܪܝܬܐ ܕܝܘܚ ܥܒܕܐ graduate ܐܬܐ ܗܘܐ ܠܗ ܠܫܢܐ ܣܘܪܬ class ܬܡܐ، ܘܦܠܛ ܗܘܐ ܠܝ ܩܕܡܝܬܐ، ܓܪܓ ܬܢܝܢ ܐܝܐ. ܓܘ ܟܠܗ ܡܕܪܣܐ. ܪܒܐ ܚܕܝܬܐ ܝܘܢ ܒܕܐܗܐ ܡܢܕܝ. ܪܒܝ ܓܘܢܝ ܝܗܘܐ ܡܘܝܬܐ ܗܘ class ܩܐ ܕܝܢ، ܣܒܒ ܐܝܬ ܗܘܐ ܠܢ ܪܒܐ ܐܣܟܘܠܝ̈ܐ ܐܬܘܪ̈ܝܐ، ܐܝܬܐ ܝܘܚ ܗܘܐ qualified ܩܕ ܡܝܬܝ ܗܘܐ ܠܢ ܚܕ درس ܗܘܐ ܗܘܐ ܠܢ ܕܝܢ ܕܠܫܢܐ ܣܘܪܬ. ܐܝܬܐ ܩܡ ܡܝܬܝ ܠܗ ܐܝܢ ܘܩܪܝ ܠܢ ܬܡܐ، ܐܝܢܐ ܚܕܐ ܫܢܬܐ ܝܗܘܐ. ܗܠ ܕܚܪܬܐ، ܒܬܪ ܓܪܘܣܢ ܐܢܐ ܐܚܪܢܐ ܫܘܪܝܬܐ ܝܘܢ ܡܩܪܘܝܐ ܩܐ 13 ܫܢ̈ܐ، ܩܘܪܒܐ 13 ܫܢ̈ܐ ܓܘ، ܡܩܪܝܬܐ ܕܠܫܢܐ ܐܬܘܪܝܐ. ܗܐ، ܓܘ ܥܕܬܐ ܕܝܢ ܕܡܪܬܝ ܡܪܝܡ ܓܘ ܪܘܙܝܠ، ܡܕܪܫܬܐ ܕܡܪܝ ܒܢܝܡܝܢ. ܒܣܡܐ ܓܢܘܟ. ܒܣܡܐ ܓܢܘܟ. ܐܝܡܢ، ܟܡܐ ܫܢ̈ܐ ܝܬ ܗܘܐ ܕܪܓܫ ܠܟܝ ܕܐܝܬ ܠܟܝ ܡܘܗܒܬܐ ܕܡܘܫܚܬܐ؟ ܡܘܫܚܬܐ، ܕܘܙܘܬܐ ܒܓܢܝ ܙܐ ܠܐ ܝܕܥܢ ܗܘܐ ܕܐܝܬ ܗܘܐ ܠܝ ܡܘܗܒܬܐ. ܝܗܘܐ ܐܚܟܝ ܚܕ ܚܘܒܐ ܪܓܫ ܠܝ ܚܕ ܡܢܕܝ ܓܘܝ، ܟܬܒ ܠܝ، ܝܢ ܗܘܐ 13 ܫܢ̈ܐ. ܡܢ ܕܗܘ ܙܒܢܐ؟ ܡܢ ܕܗܘ ܙܒܢܐ. ܘܡܓܘܪܒ ܠܟܝ ܟܬܒ ܠܟܝ ܡܢ ܕܐܝܓܗ؟ ܓܘܪܒ ܠܝ ܟܬܒ ܠܝ، ܩܪܝܢ ܗܘܐ ܠܗ ܩܐ ܚܒܪ̈ܘܬܝ، ܩܐ ܕܘܣܬ̈ܐ، ܚܪܬܐ ܗܝ ܥܕܢܬܐ ܐܢܐ ܝܢ ܗܘܐ ܓܘ ܦܪܣܩܠܐ، ܢܝܚܐ ܢܝܚܐ ܫܘܪܝ ܠܢ ܦܪܣܐ ܥܠ ܦܪܣܩܠܐ، ܘܚܪܬܐ ܪܒܝ ܢܝܢܘܣ ܢܝܪܪܝ ܗܘ ܝܠܗ ܕܘܙܘܬܐ ܣܢܕܢܐ ܩܬܝ، ܗܘ ܝܠܗ ܥܒܝܕܝ ܗܡܫܐ ܚܘܪܙܦܝ، ܡܘܝܐ ܠܗ ܥܠ ܒܝܡܐ ܬܡܘܪ ܫܥܪ̈ܐ. ܗܪ ܡܢ ܙܥܘܪܘܬܐ، ܗܪ ܡܢ ܟܪܟܘܟ؟ ܠܐ، ܡܢ ܟܪܟܘܟ ܒܒܝ ܝܗܘܐ. ܒܒܐ. ܟܪܟܘܟ ܝܢ ܗܘܐ ܬܠܬ ܫܢ̈ܐ ܐܡܪܬܢ ܗܘܐ ܫܥܪܐ ܓܘ TV ܕܟܪܟܘܟ. ܗܐ، ܟܬܝܒܐ ܗܘܐ، ܚܪܬܐ ܟܠ ܫܢܬܐ ܟܬܢܝܢ ܗܘܐ ܓܘ ܡܕܪܫܬܐ، ܥܠ ܒܝܡܐ ܕܡܕܪܫܬܐ. ܐܝܢܐ ܠܐܟܐ، ܥܕܢܐ ܕܓܢܝ ܒܟܬܒܐ ܝܘܢ، ܪܒܝ ܢܝܢܘܣ ܢܝܪܪܝ ܩܡ ܡܣܩ ܠܝ ܥܠ ܒܝܡܐ، ܐܡܝܪܗ ܬܐ ܒܥܝܚ ܐܚܢܢ ܢܩܒ̈ܐ ܘܓܪܓ ܐܢܬ ܐܡܪܬ ܘܡܓܒܘܪ ܝܘܬ ܘܒܪܬܐ ܕܪܒܝ ܐܚܬܝܪ ܝܘܬ ܘܠܝܬ ܠܟܝ choice ܐܚܪܢܐ. ܒܥܝܬ ܠܐ ܒܥܝܬ ܓܪܓ ܥܒܕܬ ܠܗ. So ܗܘ ܝܠܗ ܚܪܙܘܦܝ. ܪܒܐ ܨܦܝܝ، ܣܒܒ ܪܒܐ ܐܚܢܢ ܣܢܝܩܐ ܝܘܚ ܠܒܝܒܘܬܐ ܕܝܗܒܚ ܠܝܒܘܬܐ ܩܐ ܟܠ ܥܠܝܡ̈ܢ ܘܥܠܝܡܬ̈ܢ ܘܦܪܝܫܐܝܬ ܥܠܝܡܬ̈ܢ، ܣܒܒ ܢܟܘܦܐ ܝܠܗ. ܘܐܚܢܢ ܣܢܝܩܐ ܝܘܚ ܟܠ ܥܠܝܡܬ̈ܢ ܕܫܩܠܝ ܦܣܘܥܬܐ ܕܠܐ ܟܠܝ ܠܒܬܪܐ، ܟܠܝ ܐܦ ܐܢܝ ܒܫܘܝܐ ܕܥܠܝܡ̈ܐ. ܪܒܐ ܪܒܐ ܕܘܙ. ܘܐܝܟ ܕܝܕܥܝܬܘܢ ܗܡܫܐ ܓܘ ܡܕܢܚܐ ܡܨܥܝܐ ܗܡܫܐ ܗܘܝܐ ܝܢܐ ܚܕܟܡܐ ܢܩܒ̈ܐ ܡܘܬܒܐ ܒܪܝ، ܗܐ، ܡܘܬܒܐ ܝܢܐ ܒܪܝ. ܦܫܡ ܕܐ ܓܘܪܬܐ ܪܒܐ ܦܝܫܐ ܝܠܗ ܓܘ ܒܬܘ̈ܬܐ ܕܪܒܐ ܡܢܢ، ܐܦܢ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܡܘܪ̈ܕܢܐ ܕܝܘܪܘܦ ܘܐܡܪܝܟܐ. ܪܒܐ ܕܘܙ، ܪܒܐ ܕܘܙ. ܘܗܡܫܐ ܐܢܐ ܡܢܕܝܢ̈ܐ ܫܘܬܦܝ̈ܐ ܘܣܦܪ̈ܝܐ ܗܘܝܐ ܝܢܐ ܡܘܪܚܛܐ ܒܝܕ ܐܘܪ̈ܙܐ ܘܪܒܐ ܓܗ̈ܐ ܠܐ ܝܢܐ ܝܗܒܐ ܦܪܣܬ ܩܐ ܕܐܢܝ ܢܩܒ̈ܐ. ܐܝܢܐ ܐܢܐ ܐܝܬ ܠܝ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܪܒܝ ܕܝܝ، ܪܒܝ ܢܝܢܘܣ ܢܝܪܪܝ، ܩܕ ܗܘ ܣܢܝܕܢ ܝܠܗ. ܠܐ ܝܠܗ ܐܚܟܝ ܐܡܝܪܐ ܠܐ ܚܕ ܡܢܕܝ ܙܥܘܪܐ، ܐܝܢܐ ܣܢܝܕܢ ܝܠܗ ܘܠܐ ܒܣ ܩܬܝ. ܩܐ ܪܒܐ ܢܩܒ̈ܐ ܐܚܪ̈ܢܐ ܕܒܥܝܐ ܝܢܐ ܟܬܒܝ ܗܡܫܐ ܓܘܪܒܐ ܝܠܗ. So ܐܗܐ ܚܕ ܡܢܕܝ ܝܠܗ، ܚܕ ܛܥܘܢܬܐ ܪܒܐ ܓܘܪܬܐ ܝܠܗ ܩܬܢ ܡܓܕ ܐܝܬܠܢ ܚܕ ܡܢܕܝ ܕܝܗ ܩܕ ܒܣܢܕܢ ܝܠܗ. ܐܝ ܪܒܐ ܪܒܐ ܐܢܢܩܝܬܐ ܝܠܗ ܢܘܩܙܐ، ܣܒܒ ܚܙܝܘܢ ܓܘ ܪܒܐ ܟܦܫܝܬ̈ܐ ܩܕ ܚܕ ܦܪܨܘܦܐ ܬܗܘܐ ܐܬܝܐ ܬܡܐ ܩܕ ܝܗܒܠ ܚܕ ܡܡܠܠܐ ܒܠܫܢܢ ܝܢ ܡܘܫܚܬܐ. ܒܚܙܝܬ ܚܕ ܓܗܐ ܒܬ ܗܘܐ ܬܪܝ ܬܠܬܐ ܢܩܒ̈ܐ ܓܘ 100 ܐܢܫ̈ܐ ܝܢ ܠܐ ܗܘܐ. ܪܒܐ ܕܘܙ. ܝܥܢܝ ܠܐ ܝܠܗ ܗܪ ܫܩܠܐ ܦܣܘܥܬܐ ܢܩܒܐ ܕܣܩܪܓ ܒܝܡܐ ܘܩܪܝܐ ܡܘܫܚܬܐ ܝܢ ܡܩܪܘܒܐ ܡܡܠܠܐ، ܣܢܝܩܬܐ ܝܠܗ ܐܦ ܐܬܝܐ ܘܫܪܟܐ ܘܡܨܝܬܐ. ܪܒܐ ܕܘܙ. ܣܒܒ ܐܚܢܢ ܟܠܢ ܡܫܪܚ ܡܨܝܬܢ̈ܐ ܘܒܬܪ ܕܐܝܓܗ ܚܕܟܡܐ ܡܢܢ ܐܝ ܡܘܗܒܬܐ ܘܐܝ ܠܒܝܒܘܬܐ ܩܕ ܟܠܝ ܥܠ ܒܝܡܐ ܘܡܚܕ ܡܪܐ ܩܪܝ ܡܘܫܚܬܐ ܠܐ ܝܠܗ ܗܘܓܬ ܗܝ ܡܘܫܚܬܐ ܕܓܢܝܗܝ. ܕܘܙ. ܐܝܢܐ ܡܢܕܪܫ ܫܩܠܝ ܐܝ ܠܒܝܒܘܬܐ ܕܡܫܪܟܬܐ ܗܘܐ. ܐܚܢܢ ܣܢܝܩܐ ܝܘܚ ܠܪܒܐ ܟܬܒ̈ܐ، ܗܠܒܬ ܐܚܢܢ ܟܬܒ̈ܐ ܒܨܘܪܐ ܝܢܐ، ܒܣ ܡܢܝܢܐ ܕܢܩܒ̈ܐ ܗܠܐ ܒܘܫ ܒܨܘܪܐ ܝܠܗ. ܗܐ، ܪܒܐ ܒܘܫ ܒܨܘܪܐ ܝܠܗ. ܪܒܐ ܕܘܙ. ܪܒܐ ܨܦܝܝ. ܗܕܝܐ، ܡܚܕܝܕܢ، ܟܕ ܡܚܕܢܝܪܢ ܦܪܝܣܬܐ ܡܘܫܚܬܐ ܒܐܘܪܚܐ ܕCD. ܘܦܪܝܣܬܐ ܓܘ ܡܓܠܝܬ̈ܐ ܦܪ̈ܝܫܐ. ܘܡܘܕܝ ܝܗܘܐ ܥܠܬܐ ܕܫܩܠ ܠܟܝ ܐܗܐ ܦܣܘܥܬܐ ܩܕ ܦܪܣܬ ܚܕ ܟܬܒܐ ܕܝܗ؟ ܐܚܪܢܐ ܗܝܡܢܘܬܝ ܝܠܗ ܩܕ ܕܝܠܗ ܟܬܒܐ، ܠܐ ܡܨܐ ܗܘܐ كامل ܐܠܐ ܗܘܐ ܠܗ ܚܕ ܟܬܒܐ، ܐܢ ܠܐ ܦܪܣ ܠܗ ܟܬܒܐ. ܘܐܗܐ ܦܣܘܥܬܐ، ܐܗܐ ܬܚܡܢܬܐ ܗܡܫܐ ܐܝܬ ܗܘܐ ܓܘ ܡܘܚܝ، ܗܡܫܐ ܒܝܕܥܝܐ ܝܘܢ ܩܕ ܒܬ ܦܪܣܢ ܚܕ ܟܬܒܐ. ܐܝܡܢ ܒܬ ܦܪܣܢ ܠܗ، ܠܐ ܝܘܢ ܗܘܐ ܡܘܬܝܬܐ ܩܡ ܒܠܝ ܐܝܡܢ. ܣܒܒ ܬܘܚܡܢܬܐ ܝܘܢ ܗܘܐ ܡܢܕܝ ܩܕܡܝܐ ܦܪܣܢ ܗܘܐ ܒܚܕܐ ܐܘܪܚܐ ܦܪܝܫܬܐ. ܒܥܝܢ ܗܘܐ ܗܘ ܟܬܒܝ ܩܕܡܝܐ ܦܠܛ ܗܘܐ ܒܠܫܢܐ ܐܬܘܪܝܐ، ܕܦܢܘ ܠܫܢܐ ܐܢܓܠܣܢܝܐ. ܬܘܪܓܡܐ ܕܟܠ ܡܫܘܚܬܐ ܠܫܢܐ. ܐܚܟܝ ܩܐ ܒܝܬ ܐܩܒܠܘܬܐ ܠܐ ܡܨܝ ܠܝ ܥܒܕܢ ܗܘ ܫܘܠܐ ܪܒܐ ܥܣܩܐ ܝܠܗ. ܓܪܓ ܓܘܪܒܬܢ ܒܪܒܐ ܦܪ̈ܨܘܦܐ ܩܕ ܥܒܝܕܘܢ ܦܘܫܩܘܢ، ܐܝܢܐ ܠܐ ܝܘܢ ܗܘܝܬܐ ܪܙܝ ܒܝܗ. ܦܫܩܬܐ ܐܗܐ ܐܝܟ ܕܝܕܥܬ ܓܢܘܟ، ܐܡܪܝ ܥܕܢܐ ܕܦܫܩܬ ܠܗ ܚܕܐ ܡܫܘܚܬܐ ܝܠܗ ܩܛܠܐ ܕܚܕܐ ܡܫܘܚܬܐ. ܠܐ ܗܘܝܐ ܦܫܩܬܐ ܣܒܒ ܫܘܦܪܗ ܟܐ ܬܠܩ، ܓܘܢܗ ܟܐ ܬܠܩ، ܟܠ ܡܢܕܝܢ̈ܐ ܕܝܗ. ܟܡܐ ܕܗܘܝܐ ܡܫܘܚܬܐ ܬܘܪܓܡܬܐ ܠܐ ܦܝܫܐ ܐܝܟ ܒܠܫܢܐ ܫܪܫܝܐ، ܒܠܫܢܐ ܐܨܠܝܐ. ܐܝܢܐ ܪܒܐ ܓܗ̈ܐ ܕܝܠܗ ܡܬܪܓܘܡܐ ܝܠܗ، ܡܥܒܘܪܐ ܝܠܗ ܫܘܚܠܦܐ ܓܘܗ، ܝܥܢܝ ܦܝܫܐ ܝܠܗ ܐܝܟ ܚܕ ܟܬܒܐ. ܗܐ، ܗܐ. ܕܘܙ. ܐܝܢܐ ܐܢ ܟܬܒܐ ܒܓܢܗ ܕܗܝ ܡܫܘܚܬܐ ܒܠܫܢܐ ܐܨܠܝܐ ܡܬܪܓܡ ܠܗ، ܟܬܒܬܐ ܝܢ ܟܬܒܐ، ܐܢ ܐܝܬ ܠܗ ܡܨܝܬܐ ܒܘܫ ܦܫܝܛܬܐ ܒܬ ܗܘܝܐ. ܪܒܐ ܕܘܙ. ܝܐ ܕܗ ܡܘܕܝ ܝܠܗ ܢܝܫܐ. ܪܒܐ ܕܘܙ. ܐܝܢܐ ܗܪ ܒܕܗܝ ܥܕܢܐ ܐܢ ܒܥܝܐ ܝܘܚ ܩܕ، ܐܢܐ ܠܐ ܝܠܗ ܐܚܟܝ ܢܝܫܝ ܡܢ ܦܐܫ ܦܘܫܩܐ ܩܕ ܐܬܘܪ̈ܝܐ ܕܝܢ ܕܠܐ ܝܢܐ ܒܩܪܝܐ ܠܫܢܐ ܣܘܪܬ ܩܪܝ ܠܗ، ܠܐ. ܐܢܐ ܒܥܝܢ ܦܫܩܢ ܠܗ ܩܕ ܐܙܠ ܓܘ ܐܡܘܬ̈ܐ ܐܚܪ̈ܢܐ. ܩܕ ܗܘܐ ܥܡ ܫܪܟܐ ܕܡܫܘܚܬܐ، ܝܘܩܪܐ ܕܡܫܘܚܬܐ ܕܐܡܘܬ̈ܐ ܐܚܪ̈ܢܐ. ܒܘܬ ܕܐܗܐ ܦܘܠܚܢܐ ܕܝܗ ܝܠܗ ܪܒܐ ܥܣܩܐ. ܓܪܓ ܐܢܐ ܗܘܝܢ ܪܙܝ ܒܝܗ، ܐܢ ܠܐ ܗܠܒܬ ܗܝܟ ܓܗܐ ܠܐ ܗܘܬ 100 ܓܘ 100. ܠܐ. ܗܝܟ ܓܗܐ ܠܐ ܗܘܬ 100 ܓܘ 100. ܐܢܐ ܒܣܘܪܬ ܠܐ ܗܘܝܢ ܪܙܝ 100 ܓܘ 100. ܐܝܬܐ ܒEnglish. So ܐܝܢܐ ܒܥܝܢ ܗܘܐ ܡܛܝܢ ܗܘܐ at least ܗܠ 80 ܓܘ 100 ܗܘܝܢ ܗܘܐ ܪܙܝ ܒܝܗ، ܗܘ ܡܢܕܝ ܠܐ ܝܘܢ ܚܙܝܬܐ ܗܘܐ ܠܗ. ܐܝܢܐ ܐܕܝܐ ܕܘܟ ܒܫܩܠܐ ܚܕ ܦܣܘܥܬܐ ܡܢܕܪܫ، ܡܢ ܣܒܒ ܐܝܓܗ ܕܦܠܛ ܠܗ ܗܘ ܟܬܒܐ ܟܠܗ ܐܡܝܪܗ please، please، ܒܥܝܚ ܠܗ ܒܠܫܢܐ ܕEnglish. ܐܝܬܐ ܐܕܝܐ ܕܘܢ ܡܢܕܪܫ ܫܘܪܝܬܐ، ܗܡܙܘܡܢ ܡܢ ܚܕ ܦܪܨܘܦܐ، ܩܕ ܐܬܘܚ ܚܙܚ ܐܢ ܡܨܝ ܠܢ ܡܛܚ ܠܕܗܘ ܡܢܕܝ ܕܐܚܢܢ ܪܙܝܚ ܒܝܗ، ܒܬ ܦܠܛܢ ܠܗ ܗܪ ܐܗܐ ܟܬܒܐ، ممكن ܡܙܝܕܢ ܥܠܘܗ ܐܘܐ ܐܝܬܢ ܓܘܗ 32 ܡܘܫܚܬ̈ܐ، ܡܙܝܕܢ ممكن ܬܡܢܝܐ ܐܚܪ̈ܢܐ ܘܦܫܩܢ ܠܗܘܢ ܒܠܫܢܐ ܕEnglish. ܪܒܐ ܨܦܝܝ. ܐܢ ܡܪܝܐ ܡܢܬܐ. ܢܝܫܘܟܘܢ ܝܠܗ ܩܐ ܡܕܥܬܐ ܕܣܦܪܘܬܢ ܩܐ ܐܢܫ̈ܐ ܢܘܟܪ̈ܝܐ. ܪܒܐ ܕܘܙ. ܪܒܐ ܕܘܙ. ܪܒܐ ܨܦܝܝ. ܡܘܕܝ ܡܪܐ، ܩܪܝܬ ܠܢ ܚܕܐ ܡܢ ܡܘܫܚܬ̈ܐ ܕܐܗܐ ܟܬܒܐ ܡܢ ܩܕܡ ܐܙܠܚ ܒܪܒܘܩܪܐ ܐܚܪܢܐ؟ ܩܡܘ ܠܐ. ܓܒܐ ܡܘܕܝ ܡܫܘܚܬܐ. ܩܡܘ ܠܐ. ܩܡܘ ܠܐ. ܣܒܒ ܡܘܫܚܬ̈ܐ ܟܐ ܡܚܠܝ ܐܢܬ ܡܘܕܝ ܡܚܘܒܐ، ܒܥܝܬ ܐܘܡܬܐ ܝܢ ܒܥܝܬ ܚܘܒܐ؟ ܡܫܪܚ ܒܐܘܡܬܐ ܘܦܪܩܚ ܠܗ ܒܚܘܒܐ. ܒܫܪܚ ܒܚܘܒܐ. ܩܡܘ ܠܐ ܒܚܘܒܐ ܒܐܘܡܬܐ؟ ܗܪ ܗܘ ܡܢܕܝ ܝܠܗ. No problem. ܒܫܪܚ ܠܗ ܒܐܘܡܬܐ. ܐܘܡܬܐ ܐܢܐ ܒܬ ܩܪܝܢܘܟܘܢ ܦܪܟܐ ܚܘܪܐ. ܦܪܟܐ ܚܘܪܐ. ܥܠ ܐܪܥܐ ܕܐܬܘܪ ܕܥܪܝ ܒܚܕܪܐ، ܓܘ ܥܦܪܐ ܒܪܝܙܐ ܬܒܠܝ ܒܚܒܪܐ. ܩܝܬܠܗܘܢ ܐܝܕܬܝ ܒܚܕ ܦܪܟܐ ܚܘܪܐ، ܦܪܝܛܐ، ܦܘܪܦܣܐ، ܘܟܠ ܩܛܥܗ ܢܬܪܐ. ܒܪܝܟ ܠܝ ܒܢܛܪܐ ܠܦܪܟܐ ܒܕܘܡܪܐ، ܨܒܥܬܝ ܠܟܠ ܚܕ ܩܘܢܓܝܬܐ ܕܩܪܐ. ܬܚܡܘܢܢ ܕܐܟܝ ܡܫܟܚܢ ܟܪܐ، ܐܡܝ̈ܐ ܕܫܢ̈ܐ ܗܘܝܐ ܝܠܗ ܣܒܪܐ. ܠܟܠ ܚܕܐ ܐܪܝܬܐ ܦܪܝܛܬܐ ܬܘܦܝ ܠܝ، ܚܕ ܡܢ ܒܬܪ ܕܗܝ ܐܚܪܬܐ ܚܦܝܪܝ ܘܓܘܡܥܝ ܠܝ. ܚܕ ܪܡܙܐ ܕܟܘܟܒܐ ܥܠ ܦܬܗ ܚܙܐ ܠܝ، ܪܓܕ ܠܗܘܢ ܐܝܕܬܝ ܗܝ ܥܕܢܐ ܕܝܕܥ ܠܝ. ܐܬܝ ܩܕܝܫܬܐ ܩܘܛܩܛܬܐ ܘܒܠܝܬܐ، ܕܟܪܗ ܡܢ ܕܐܗܐ ܕܘܢܝܐ ܠܝܬܢ ܗܐ ܡܝܬܐ. ܬܫܥܝܬܗ ܒܓܢܗ ܐܝܢ ܗܘܩܝܬܐ، ܕܐܕܝܘܡ ܒܝܕ ܕܫܡܢ ܦܝܫܠܗ ܦܘܠܝܬܐ. ܪܦܐ ܠܝ ܓܢܝ ܘܥܠ ܨܕܪܗ ܒܟܐ ܠܝ، ܠܐ ܝܘܢ ܗܘܐ ܨܠܡܘܢܐ ܕܐܟܝ ܠܐ ܡܛܝ ܠܝ. ܟܠܦܬܐ ܝܠܗ ܐܬܘܪ ܩܬܗ ܡܘܕܥ ܠܝ، ܕܐܟܝ ܡܨܝ ܠܗܘܢ ܕܦܠܝ ܠܫܡܢ ܗܘܩܝ ܠܝ. ܠܐ ܝܢܐ ܦܪܡܘܝܐ ܕܐܬܘܪ ܚܕܐ ܝܠܗ، ܠܐ ܡܨܝ ܐܢܝ ܒܟܐܦܐ ܕܩܪܝ ܠܗ. ܐܬܢ ܓܢܒܪܬܐ ܕܐܟܝ ܫܚܠܦܝ ܠܗ، ܒܚܕ ܫܡܐ ܚܕܬܐ ܐܢܝ ܩܪܝ ܠܗ. ܐܢ ܗܘܐ ܠܗ ܕܐܬܘܪ ܫܡܗ ܣܪܒܝ ܠܗ، ܬܟܠܐ ܕܐܫܠܕܝ ܠܕܦܢܗ ܛܡܪܝ ܠܗ. ܒܬ ܐܬܐ ܝܘܡܐ ܕܟܐܦ̈ܐ ܒܬܢܝ ܠܗ، ܫܡܐ ܕܐܗܐ ܐܘܡܬܐ ܒܣ ܐܬܘܪ ܝܠܗ. ܒܣܡܐ ܓܢܟܝ. ܐܝܟ ܕܒܚܙܝܐ ܝܘܚ ܩܕ ܟܘܢܝܐ ܕܐܗܐ ܟܬܒܐ ܝܠܗ ܢܩܒܐ ܘܝܡܐ. ܡܨܝܬ ܕܐܬ ܠܢ ܚܕܐ ܡܢܗܪܬܐ ܣܘܟܠܐ ܘܩܡܘܕܝ ܓܘܒܐ ܠܘܟܘܢ ܠܐܗܐ ܟܘܢܝܐ؟ ܗܐ. ܐܢܐ ܦܠܚܬܐ ܝܘܢ ܡܢܕܝ ܩܕܡܝܐ ܡܢ ܬܠܬܐ artists، ܬܠܬܐ ܐܡܢ̈ܐ ܪܒܐ ܚܝܠܢ̈ܐ ܪ̈ܫܝܐ ܓܘ ܐܘܡܬܐ ܐܬܘܪܝܬܐ. ܚܕ ܡܢܗ ܝܠܗ ܐܗܐ ܡܝܩܪܐ، ܝܠܗ ܪܢܝ ܣܬܝܒܢ. ܟܐ ܚܝܐ ܕܝܠܗ ܪܫܝܡܐ ܠܐܗܐ ܐܗܐ ܨܘܪܬܐ، ܐܗܐ painting ܕܝܠܗ ܥܒܝܕܐ، ܘܗܠܒܬ ܚܕ painting ܪܒܐ ܓܘܪܬܐ ܝܠܗ. ܐܗܐ painting ܝܠܗ ܒܪܡܙܐ ܝܠܗ ܠܚܕ ܡܢ ܫܥܪ̈ܝ، ܕܝܠܗ ܫܡܗ ܢܩܒܐ ܘܝܡܐ. ܐܢܐ ܠܐ ܝܗܘܐ ܓܘ ܬܚܡܢܬܝ ܩܕ ܫܡܐ ܕܟܬܒܝ ܗܘܐ ܫܡܐ ܕܚܕ ܫܥܪܐ. ܐܝܢܐ ܡܢ ܣܒܒ ܪܒܐ ܫܦܝܪܬܐ ܝܗܘܐ ܐܗܐ، ܓܘܒܝ ܠܝ ܕܐܗܐ ܗܘܝܐ ܦܬܐ ܕܟܬܒܐ، ܒܘܬ ܕܐܗܐ ܒܠܚܡܐ ܝܘܬ ܐܚܟܝ ܫܡܐ ܕܟܬܒܐ ܗܘܐ ܥܠ ܕܐܗܐ painting. ܡܘܬܒ ܠܝ ܫܡܗ ܢܩܒܐ ܘܝܡܐ، ܘܗܪ ܒܕܗܝ ܥܕܢܐ ܡܘܕܟܪܬܢ ܡܢ ܩܕܡ ܥܕܢܐ ܩܕ ܝܗܒܠܗ ܠܗ ܬܪܝ ܡܥܢܝ̈ܐ. ܢܩܒܐ ܘܝܡܐ ܫܡܐ ܕܐܗܐ ܫܥܪܐ، ܘܢܩܒܐ ܘܝܡܐ ܕܡܘܫܚܬ̈ܐ. So ܒܠܚܡܐ ܝܠܗ ܣܒܒ ܐܝܬܢ ܓܘܗ ܪܒܐ ܡܘܫܚܬ̈ܐ ܓܘ ܕܐܗܐ ܟܬܒܐ. ܐܝܬܐ ܐܗܐ، ܗܐ، ܐܗܐ ܝܠܗ ܚܕ ܡܢ ܕܐܢ ܐܡܢ̈ܐ ܕܝܗܘܐ ܥܒܝܕܐ ܦܬܐ ܕܟܬܒܐ، ܘܐܢ ܐܚܪ̈ܢܐ ܬܪܝ ܝܠܗ ܡܝܩܪܐ ܓܘܢ ܡܠܟ، ܐܘܢ ܟܐ ܥܒܕ ܒܫܚܪܐ، ܟܘܡܐ ܚܘܪܐ، ܘܐܚܪܢܐ ܝܠܗ ܡܝܩܪܐ ܦܘܠ ܒܝܬܘ، ܐܘܢ ܥܒܝܕܐ ܝܠܗ ܗܘ ܣܗܡܐ ܒܘܫ ܓܘܪܐ ܡܢ ܡܘܫܚܬ̈ܝ، ܕܝܠܗ ܟܠܗ ܩܘܪܒܐ ܕ20 ܕܢ̈ܐ ܓܪܝܫܐ ܝܠܗ ܡܘܫܚܬ̈ܝ ܥܠ ܕܐܢܝ، ܚܕ ܡܢܗ ܝܠܗ ܐܗܐ. ܨܘܪ̈ܝܬܐ ܕܓܘ ܡܘܫܚܬܐ ܕܟܬܒܐ. ܗܐ، exactly. ܗܐ، ܒܫܪܪܐ ܪܒܐ ܝܠܗ ܣܩܝܠܐ ܡܫܘܚܬܐ، ܐܝܬ ܡܫܘܚܬܐ ܪܒܐ ܨܘܪ̈ܝܬܐ ܝܠܗ ܕܐܢܝ. ܗܐ، ܪܒܐ، ܐܢܐ ܐܝܬ ܗܘܐ ܠܝ ܫܟܠܐ ܥܠ ܟܠܗ ܕܐܢܝ ܡܘܫܚܬ̈ܐ، ܐܝܢܐ ܠܐ ܡܨܝ ܠܝ، ܠܐ ܡܘܕܘ ܠܝ ܟܠܗ ܡܬܢܘܢ، ܐܝܢܐ ܒܚܝܠܐ ܕܐܠܗܐ ܩܐ second edition ܟܠ ܡܫܘܚܬܐ ܒܬ ܨܠܐ ܫܟܠܐ ܕܝܗ ܡܢܗ. ܘܥܡ ܠܫܢܐ ܐܢܓܠܝܫܝܐ. ܘܥܡ ܠܫܢܐ ܐܢܓܠܝܫܝܐ، ܗܐ. ܐܝܬܠܢ ܣܒܪܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܘܡܢܕܝ ܥܝܕܐ ܝܠܗ ܪܒܐ ܟܬܒ̈ܐ ܡܓܒܝ ܫܡܐ ܕܚܕܐ ܡܫܘܚܬܐ ܝܩܝܪܬܐ ܠܘܬܝܢ ܘܡܬܝ ܠܗ ܫܡܐ ܕܟܘܢܝܐ. ܪܒܐ ܕܘܙ. ܡܘܕܝ ܝܠܗ ܓܘܢܐ ܕܡܘܫܚܬܟܝ؟ ܩܕ ܐܘܣܢ ܒܘܩܪܚ ܒܥܝܬ ܩܐ ܐܘܡܬܐ ܝܢ ܚܘܒܐ. ܡܘܕܝ ܝܠܗ ܓܘܢܐ ܕܡܘܫܚܬܟܝ؟ ܟܠܟܠܢܐܝܬ. ܟܠܟܠܢܐܝܬ ܐܢܐ ܦܝܫܬܐ ܝܘܢ ܝܕܝܥܬܐ ܒܝܕ ܫܥܪ̈ܐ ܕܚܘܒܐ ܡܢ ܫܘܪܝܐ. ܗܡܫܐ ܟܬܒܢ ܐܚܟܝ ܫܥܪ̈ܐ ܕܚܘܒܐ. ܗܠ ܕܗܝ ܓܗܐ ܫܘܪܐ ܠܝ ܐܚܪܢܐ ܒܢܦܠܐ ܒܚܘܒܐ ܡܢ ܬܫܥܝܬܐ ܕܐܘܡܬܝ. ܫܘܪܐ ܠܝ ܒܙܒܢܐ ܪܒܐ ܟܬܒ̈ܐ، historical ܟܬܒ̈ܐ ܬܫܥܝܬܢܝ̈ܐ، ܟܐ ܩܪܝܢ ܗܘܐ ܠܗܘܢ ܒܘܬ، ܒܥܝܢ ܗܘܐ ܝܕܥܢ ܒܘܬ ܐܬܘܪ ܡܘ ܝܠܗ. ܐܢܐ 7000 ܫܢ̈ܐ ܕܗܡܙܡܚ ܒܣ ܡܘ ܝܢܐ. ܡܘܕܝ ܝܢܐ. So ܫܘܪܐ ܠܝ ܒܩܪܝܐ ܡܢܗ، ܡܢ ܬܡܐ ܒܪܝܐ ܝܠܗ ܡܫܘܚܬܐ ܐܘܡܬܢܝܬܐ ܩܕ ܝܠܗ ܫܡܗ ܐܪܚܐ ܘܐܝܬ ܒܘܫ ܡܛܝܬܐ ܝܠܗ ܥܠ ܟܠܗ ܫܡܥܢ̈ܝ، ܐܘܪ̈ܙܐ ܒܟܝܐ ܝܢܐ ܐܝܓܗ ܕܫܡܥܝ ܝܢܐ، ܘܐܘܐ ܡܢܕܝ ܡܚܕܝܢܐ ܝܠܗ ܩܬܝ. ܡܥܢܝܘܗ ܒܩܝܬܐ ܝܠܗ ܥܠܗ، ܒܩܝܬܐ ܝܢܐ ܥܠ ܘܪ̈ܝܕܐ ܐܢܐ ܪ̈ܚܫܐ ܕܝܗ ܒܝܕܥܝܬ. So ܡܢ ܬܡܐ ܫܪܘܝܐ ܝܠܗ ܡܫܘܚܬܐ ܐܘܡܬܢܝܬܐ. ܒܚܙܝܐ ܝܘܢ ܓܢܝ، ܡܫܟܘܚܐ ܝܘܢ ܓܢܝ ܓܘ ܡܫܘܚܬܐ ܐܘܡܬܢܝܬܐ. ܡܢ ܬܡܐ ܫܪܘܝܐ ܝܘܢ ܒܝܗ، ܒܘܫ ܙܘܕܐ ܒܬܢܝܢܐ ܬܫܥܝܬܢܝܬܐ. ܐܝܬܠܟܝ ܡܫܘܚܬܐ ܐܘܡܬܢܝܐ ܒܐܝܟܢܝܘܬܐ ܕܩܐܡ؟ ܐܝܬܠܝ، ܗܐ. ܗܠ ܕܗܝ ܓܗܐ ܐܝܐ ܒܥܝܢ ܐܡܪܢ، ܡܢ ܬܡܐ ܡܫܟܘܚܐ ܝܘܢ ܓܢܝ ܓܘ ܡܫܘܚܬܐ ܬܫܥܝܬܢܝܬܐ، ܐܝܢܐ ܚܪܬܐ ܡܢ ܣܒܒ ܐܗܘܠܬܐ ܕܩܐܡ، ܐܘܡܬܝ ܒܥܒܪܐ ܝܗܘܐ ܓܘܗ، ܗܠܒܬ ܐܚܢܢ ܫܒܘܩ ܡܢ ܓܘܢܚܐ ܐܘܡܬܢ ܠܐ ܥܒܪܐ ܓܘܗ، ܫܒܘܩ ܚܕ، ܝܥܢܝ ܥܠܬܐ ܕܦܫܡܬܐ ܝܠܗ ܬܢܝܢܐ ܗܘ ܡܢܕܝ. ܐܝܢܐ ܡܢ ܣܒܒ ܒܥܒܪܐ ܝܘܚ ܓܘ ܕܐܢܝ ܥܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܬܡܐ ܒܪܝܐ ܝܠܗ ܡܫܘܚܬܐ ܐܘܡܬܢܝܐ. مثلا ܒܘܬ ܦܪܫܬܐ ܕܟܠܗ ܐܬܘܪ̈ܝܐ ܘܟܪ̈ܣܛܝܢܐ ܡܢ ܡܕܝܢܬܐ ܕܢܝܢܘܐ. ܐܬܘܪ̈ܝܐ ܐܢܐ ܒܗܡܙܡܢ. ܬܡܐ ܒܪܝܐ ܝܠܗ ܗܝ ܡܫܘܚܬܐ ܕܩܕܝܠܐ. ܚܪܬܐ ܒܐܬܝܐ ܝܠܗ ܥܕܢܐ ܕܒܥܒܪܐ ܝܢܐ ܐܢ ܛܠܘܡܐ ܒܫܡܛܐ ܝܢܐ ܥܬܝܩܐ ܕܝܢ، ܥܕܢܐ ܕܒܪܝܐ ܝܠܗ ܠܡܘܕܝ ܕܒܬܠܚܐ. ܚܪܬܐ ܐܝܬܠܢ ܐܢ ܥܐܕܐ ܕܢܝܣܢ ܝܠܗ، ܐܝ ܝܠܗ ܚܕ ܙܘܝܚܐ ܝܠܗ، ܒܪܝܐ ܝܠܗ ܡܝܙܠܬܐ ܚܕܬܐ. ܚܪܬܐ ܐܝܬܠܝ ܚܕܟܡܐ ܐܚܪ̈ܢܐ ܓܘܢ̈ܐ ܕܡܫܘܚܬܝ ܩܕ ܝܢܐ ܒܘܫ ܙܘܕܐ ܬܢܝܢ مثلا ܡܠܬܝ̈ܐ ܝܢܐ، ܩܐ ܛܘܦܣܐ ܐܝܬܠܝ ܬܘܚܪܘܢܝܐ ܕܝܝ، ܕܡܕܝܢܬܝ، ܫܡܗ ܝܠܗ ܬܘܚܪܘܢܝܐ ܫܝܦܐ. ܬܚܡܘܢܐ ܝܘܢ ܐܝܟܐ ܒܕܝܪܐ ܝܘܢ ܠܐܬܪܝ ܒܚܙܝܐ ܝܘܢ ܬܘܚܪܘܢܝܐ ܛܘܝܐ ܝܘܢ ܒܬܪܗ. ܝܢ مثلا ܗܡܙܡܬܢ ܒܘܬ ܕܗܝ ܡܕܝܢܬܐ، ܟܪܟܘܟ، ܟܪܟܘܟ ܚܠܝܬܝ. ܚܪܬܐ ܐܝܬܠܝ مثلا ܒܘܬ ܗܒܢܝܐ. ܐܝܬܠܝ ܒܘܬ ܚܕܟܡܐ ܚܝܬܐ ܓܘ ܗܒܢܝܐ ܠܐ؟ ܠܐ، ܐܝܢܐ ܦܝܫܬܐ ܝܗܘܐ ܟܬܐ ܥܠ ܚܕ ܡܢ ܙܘܝܚܐ ܕܝܗܝ، ܕܗܡܫܐ ܥܒܕܝ ܠܗ reunion. ܐܝ ܛܠܒ ܠܗܘܢ ܡܢܝ ܟܬܒܢ ܡܫܘܚܬܐ ܒܘܬ ܕܝܗ، ܗܠܒܬ ܐܢܐ ܡܘܚܒܠܝ ܐܡܝܪܝ ܠܐ، ܣܒܒ ܠܐ ܝܕܥܢ ܒܣ، ܐܡܝܪܗܘܢ ܐܚܢܢ ܒܝܗܒܚ ܠܟܝ ܟܠ ܡܢܕܝ ܒܥܝܬ ܝܕܥܬ. ܝܗܒܠ ܠܗܘܢ ܩܬܝ ܚܕܐ ܬܫܥܝܬܐ ܩܕܡܬܐ ܒܘܬ ܗܒܢܝܐ، ܐܢܐ ܩܪܝܐ ܠܝ، ܪܓܫ ܠܝ ܒܚܕ ܡܢܕܝ، ܨܠ ܡܢܝ ܚܕܐ ܬܚܡܢܬܐ ܘܡܘܬܒܐ ܠܝ ܗܘ ܫܥܪܐ، ܡܫܘܚܬܝ ܥܠܗ. ܚܪܬܐ مثلا ܐܝܬܠܢ ܚܕܟܡܐ ܦܪ̈ܨܘܦܐ ܕܥܒܝܕܐ ܝܢܐ ܟܪ ܠܚܝܘܬܝ ܐܢܐ، ܘܦܝܫܐ ܝܢܐ ܝܕܝܥܐ ܓܘ ܐܘܡܬܐ ܐܬܘܪܝܬܐ، ܡܐܟ ܐܢܐ ܟܐ ܩܪܝܢ hero ܕܝܝ ܝܠܗ ܕܟܬܘܪ ܓܢܒܪܐ ܝܠܗ، ܕܟܬܘܪ ܕܢܝ ܓܘܪܓ، ܐܝܓܗ ܕܡܘܢܝܚ ܠܗ، ܝܘܚ ܗܘܐ ܕܘܣܬ̈ܐ. ܐܝܓܗ ܕܡܘܢܝܚ ܠܗ ܒܪܝܐ ܝܠܗ ܬܡܐ ܐܝܬ ܩܐ ܚܬܐ ܡܫܘܚܬܐ. ܚܪܬܐ ܐܝܬ ܦܛܪܝܪܟܢ ܥܙܝܙܐ ܢܘܪܐ ܠܣܢܕܘܩܘ، ܡܪܕܢܚܐ ܥܕܢܐ ܕܡܘܢܝܚ ܠܗ ܒܟܬܒܐ ܝܘܢ ܩܬܗ ܓܘ ܚܠܝܐ. ܒܟܬܒܐ ܝܘܢ ܩܐ ܣܦܪܐ ܝܕܝܥܐ ܘܚܩܝܪܐ ܘܒܝܐ ܒܝܠ ܙܥܘܪ̈ܐ ܘܓܘܪ̈ܐ، ܡܝܩܪܐ ܢܝܢܘܣ ܐܗܘ ܐܝܓܗ ܕܡܢܝܘܚܐ ܝܠܗ، ܬܡܐ ܒܪܝܐ ܝܠܗ ܢܘܢ ܐܠܦ. ܢܝܢܘܣ ܐܠܦ، ܢܝܢܘܣ ܐܗܘ. ܘܗܕܟܐ ܡܘܫܚܬ̈ܐ ܒܗܘܝܐ ܝܢܐ، so ܐܝܬܠܝ ܓܘܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܚܕ ܢܩܒܐ ܥܕܢܐ ܕܡܘܢܝܚ ܠܗ ܓܘ ܚܕ ܡܢܕܪܫ ܚܕ ܓܘ ܚܕ ܪܒܐ ܨܘܢܐ ܝܗܘܐ، ܬܠܬܐ ܡܢ ܓܘܢܩ̈ܢ، ܬܪܝ ܐܘܪ̈ܙܐ ܘܚܕ ܚܡܬܐ ܡܘܢܝܚ ܠܗܘܢ ܠܐܟܐ ܓܘ ܟܠܝܦܘܪܢܝܐ، Yosemite Park. ܐܘܗܐ ܕܗܝ ܢܩܒܐ ܪܡܝܢܐ ܛܠܒ ܠܗܘܢ ܡܢܝ ܩܕ ܟܬܒܢ، ܘܐܢܐ ܠܐ ܟܬܒܢ ܗܕܟܐ ܡܢܕܝܢ̈ܐ، ܣܒܒ ܒܛܠܒܐ ܝܢܐ ܡܢܝ ܟܬܒܢ، ܒܣ ܕܐܝܐ ܝܗܘܐ ܫܫܬܐ ܪܘܚܐ ܕܟܠܢ. ܥܓܒܐ ܝܘܚ ܗܘܐ ܩܕ ܕܐܘܐ ܡܢܕܝ ܩܘܡܐ ܗܘܐ ܠܕܐܢܝ ܬܠܬܐ ܝܠ̈ܐ ܙܥܘܪ̈ܐ. ܒܪܝ ܠܗ، ܐܝܢ ܙܐ ܒܘܬ ܕܝܗ. ܐܝܬܐ، ܗܕܟܐ ܐܝ ܫܡܗ ܝܗܘܐ ܕܫܢܐ ܕܥܐܕܐ، ܡܢ ܣܒܒ ܥܕܢܐ ܕܡܘܫܟܚ ܠܗܘܢ ܦܓܪܗ ܬܠܝܩܐ ܝܗܘܐ ܩܐ ܪܒܐ ܝܪ̈ܚܐ. ܡܘܫܟܚ ܠܗܘܢ ܓܘ ܥܕܢܐ ܕܥܐܕܐ. ܐܢ ܝܘܡܢ̈ܐ ܝܗܘܐ ܦܝܫܐ ܩܐ ܥܐܕܐ، ܡܘܬܒܐ ܠܝ ܕܫܢܐ ܕܥܐܕܐ، ܐܝ ܩܐ ܝܗܘܐ ܕܫܢܐ ܕܝܡܗ ܡܘܫܟܚܐ ܠܗ. So ܡܢܕܝܢ̈ܐ ܗܕܟܐ ܦܪ̈ܝܫܐ ܦܪ̈ܝܫܐ ܗܘܝܐ ܝܢܐ ܡܘܫܚܬܝ. ܚܕܐ ܓܗܐ ܥܒܝܕ ܠܘܟ ܚܕ ܬܦܩܬܐ ܥܡ ܡܝܩܪܐ ܡܚܘܪܐ ܢܝܢܘܣ ܢܝܪܪܝ ܕܝܠܗ. ܘܓܘ ܒܘܩܪ̈ܐ ܕܒܐܬܝܐ ܝܢܐ ܒܡܕܟܘܪܐ ܝܠܗ ܚܕ ܡܢܕܝ ܕܝܕ ܡܢ ܗܡܙܡܬܐ ܕܚܪܝ. ܒܐܡܪܐ ܝܠܗ ܡܚܘܪܐ ܝܠܗ ܣܗܕܐ ܕܥܝܢ̈ܐ. ܕܘܙ. ܘܡܚܘܪܐ ܝܠܗ ܣܗܕܐ ܥܠ ܕܪ̈ܐ. ܕܘܙ. ܚܕ ܡܢܕܝ ܕܝܠܗ ܩܘܘܡܐ، ܐܝܡܢ ܡܚܘܪܐ ܒܟܬܒܐ ܝܠܗ، ܦܝܫܐ ܝܠܗ ܚܕ ܣܓܠܐ ܬܫܥܝܬܢܝܐ. ܪܒܐ ܕܘܙ. ܘܐܦ ܐܕܝܘܡ ܝܘܡܐ ܒܝܕܥܝܐ ܝܘܚ ܪܒܐ ܡܢܕܝܢ̈ܐ ܕܝܢܐ ܩܘܡܐ ܒܙܒܢܐ، ܐܘܪܚܐ ܕܡܘܫܚܬܐ، ܪܒܐ ܓܘܢܚ̈ܐ ܕܝܢܐ ܗܘܝܐ، ܡܪ̈ܐ ܕܝܢܐ ܗܘܝܐ، ܚܕ ܡܢ ܕܐܢ ܦܪ̈ܨܘܦܐ ܕܐܝܓܗ ܟܬܝܒܐ ܝܠܗ ܡܘܫܚܬܐ ܘܐܕܝܘܡ ܝܘܡܐ ܦܝܫܐ ܝܢܐ ܡܘܦܠܚܐ. ܕܘܙ، ܪܒܐ ܕܘܙ. ܬܫܥܝܬܢܝܐ ܓܗܐ ܕܚܪܝ ܐܡܕܝ. ܪܒܐ ܪܒܐ ܕܘܙ. ܣܙܓܘܪܢ ܡܢܗ. ܘܐܢܝ ܡܘܫܚܬܐ ܕܚܝܪܐ ܠܟܝ ܟܠܗ ܚܒܝܫܐ ܝܢܐ ܓܘ ܕܐܗܐ ܟܬܒܐ؟ ܥܒܝܕܬܐ ܝܘܢ ܚܕܟܡܐ ܡܢܗ. ܗܠܒܬ ܐܢܐ ܐܝܬܠܝ ܪܒܐ ܡܘܫܚܬܐ، ܠܐ ܝܢܐ ܚܕ ܘܬܪܝ. ܘܠܐ ܚܫܒܢ ܘܠܐ ܝܕܥܢ، ܐܢ ܐܡܪܝܬ ܠܝ ܟܡܐ ܐܝܬܠܟܝ ܠܐ ܝܕܥܢ، ܠܐ ܡܚܒܢ ܝܕܥܢ. ܐܚܟܝ ܠܐܟܐ ܓܘ ܒܝܬܢ ܐܚܟܝ ܗܘ ܣܗܡܐ ܪܒܐ ܙܥܘܪܐ، 32 ܡܘܫܚܬܐ ܡܘܬܝܬܐ ܝܘܢ. ܘܐܝܬ ܡܢ ܕܐܢܝ ܓܘ CD ܕܦܪܝܣܬܐ ܐܝܬ؟ ܗܐ. ܗܐ، ܗܐ، ܐܝܬܢ ܡܢܝܗܝ ܕܝܢ ܦܪܝܣܬܐ ܓܘ ܕܗܘ CD ܩܕܡܝܐ ܩܕ ܝܠܗ ܡܪܓܢܝܬܐ ܕܡܪܝܢܐ، ܗܘ ܕܬܪܝ ܝܠܗ ܡܛܪܐ. ܚܕܟܡܐ ܡܢ ܕܐܢܝ ܝܢܐ، ܚܕܟܡܐ ܡܢ ܕܐܢܝ ܝܢܐ، ܐܝܢܐ ܐܝܬܢ ܐܚܪ̈ܢܐ ܕܠܐ ܝܢܐ ܓܘ ܕܐܢܝ CDs ܦܪܝܣܬܐ ܝܘܢ. ܐܢܐ ܐܝܡܢ ܕܚܙܐ ܠܝ ܒܘܬ ܟܬܒܟܝ ܡܢ ܩܕܡ ܕܐܬܢ ܗܘܐ ܠܐܟܐ ܠܐܬܪܐ ܕܐܡܪܝܟܐ، ܘܐܝܟ ܕܝܕܥܢ ܗܘܐ ܩܕ ܐܢܬ ܦܪܝܣܬܐ ܒܐܘܪܚܐ ܕCD، ܩܡ ܐܬܐ ܠܝ ܚܕ ܚܝܠ ܩܕ ܝܕܥܚ ܒܘܫܝܘܬܐ ܕܒܢܝ̈ ܐܘܡܬܢ ܠܐ ܩܪܝ ܠܫܢܐ. ܕܘܙ. ܘܐܢܐ ܓܘ ܚܝܠܝ ܡܨܠ ܡܢܝ ܐܢ ܗܘܐ ܚܕ ܟܬܒܐ، ܘܐܢ ܡܘܫܚܬܐ ܕܝܢܐ ܓܘ ܟܬܒܐ ܗܘܝ ܓܘ CD. ܪܒܐ ܒܬ ܡܬܝܢܐ ܡܨܝܬܝ ܐܠܗ ܘܩܪܝ ܠܗ ܗܪ ܒܗܝ ܥܕܢܐ ܒܚܫܒܢ ܪܒܐ ܗܝܪܢܬܐ ܒܬ ܗܘܝܐ ܩܐ ܪܒܐ ܒܢܝ̈ ܐܘܡܬܢ، ܐܢ ܕܝܕܥܝ ܗܠܒܬ ܝܠܝܦܐ ܝܢܐ ܐܠܦ ܒܝܬ ܘܒܥܝ ܕܝܠܦܝ. ܐܡܕܝ ܪܒܐ ܐܝܬܠܘܟܘܢ ܬܚܡܢܬܐ ܒܐܗܐ ܡܢܕܝ ܕܥܒܕܘܬܘܢ ܠܗ ܒܕܥܬܝܕ؟ ܕܘܙܘܬܐ ܗܐ، ܘܠܐ ܕܐܬܢ ܗܘ ܩܕܡܝܐ، ܪܒܐ ܓܗ̈ܐ، ܪܒܐ ܡܢ ܐܢܫ̈ܐ ܛܠܒ ܠܗܘܢ ܗܪ ܗܘ ܝܘܡܐ ܕܥܒܕ ܠܝ release ܐܘܐ ܟܬܒܐ ܓܘ ܕܐܝܐ event ܕܝܢ ܐܚܪܝܬܐ، ܪܡܫܐ ܕܫܥܪܐ ܗܘ ܐܚܪܝܐ ܕܥܒܕ ܠܢ ܓܘ ܫܝܟܓܘ ܩܕܡ ܚܕ ܝܪܚܐ. ܥܕܢܐ ܕܒܚܙܝܐ ܝܘܢ ܒܐܡܪܐ ܐܝܬܢ CD ܡܢܗ، ܪܒܐ ܐܢܫ̈ܐ ܒܛܠܒܐ ܝܗܘܘ ܡܢܕܝ، ܣܒܒ ܙܒܝܢܘܢ ܝܢܐ ܘܠܐ ܝܕܥܝ ܠܫܢܐ ܐܬܘܪܝܐ، ܐܝܢܐ ܡܢ ܣܒܒ ܟܬܒܐ ܝܠܗ ܚܕ ܡܢܕܝ ܛܝܡܢܐ ܓܘ ܒܝܬܐ ܕܟܠ ܚܕ ܡܢܢ. ܐܢܐ ܟܣܠܝ ܗܘ ܡܢܕܝ ܒܘܫ ܛܝܡܢܐ ܝܠܗ ܒܟܬܒܝ. ܘܠܐ ܫܒܩܢ ܗܝܟ ܚܕ ܐܬܐ مثلا ܐܡܪܝ ܡܨܚ ܐܘܐ ܟܬܒܐ ܫܩܠܚ ܠܗ ܩܪܚ ܠܗ، ܐܡܪܢ ܠܐ، ܠܐ ܐܕܝ ܡܢ ܓܘ library ܒܝܬ ܐܪ̈ܟܐ ܕܝܝ، ܠܐ ܫܒܩܢ. ܣܒܒ ܝܠܗ ܩܬܝ ܪܒܐ ܛܝܡܢܐ. ܐܝܬ ܐܢܫ̈ܐ ܒܙܒܢܐ ܗܘܐ، ܐܝܢܐ ܒܝܕܥܝܐ ܝܢܐ ܠܐ ܝܢܐ ܒܝܕܥܝܐ ܠܫܢܐ ܣܘܪܬ. ܒܣ ܒܝܠܗ ܗܘܐ ܠܗ ܚܕ ܐܣܚܬܐ. So ܗܐ ܐܘܦ ܐܢܐ ܬܘܚܡܢܬܢ ܗܘܐ، ܒܣ ܐܝܢ ܙܐ ܝܠܗ ܚܕ ܡܢܕܝ ܪܒܐ ܒܘܫ ܒܥܝܐ ܠܗ ܥܕܢܐ. ܘܐܢܐ ܓܪܓ ܡܡܛܝܢ ܗܘܐ ܠܗ ܟܬܒܐ، ܣܒܒ ܟܠܗ ܐܡܪܐ ܗܘܐ ܩܬܝ ܐܢܬ ܟܐ ܝܠܗ ܟܬܒܟܝ؟ ܐܝܡܢ ܦܪܣܬ ܟܬܒܐ؟ ܐܝܡܢ ܦܪܣܬ؟ So ܠܐ ܗܘܐ ܠܝ ܦܠܛܢ ܚܦܬܐ ܩܐ ܓܘ ܐܘܡܬܝ ܐܬܘܪܝܬܐ، ܠܐ ܕܝ ܟܬܒܐ ܠܝܬ ܠܝ. ܐܝܢܐ ܐܢ ܡܪܝܐ ܡܢܬܐ ܒܚܝܠܐ ܕܐܠܗܐ ܓܘ second release ܡܢܕܪܫ ܬܘܚܡܢܐ ܚܘܦܝ، ܒܣ ܠܐ ܝܗܒܢ ܩܘܠܐ 100 ܓܘ 100، ܚܙܚ ܕܐܟܝ ܒܬ ܗܘܝܐ. ܐܝܢܐ ܒܬ ܥܒܕܢ. ܗܐ، ܠܐ ܒܬ ܥܒܕܢ ܐܝܐ 100 ܓܘ 100 ܓܘ ܕܥܬܝܕ. ܐܢܐ ܚܕ ܒܓܢܝ ܡܚܒܢ ܡܫܘܚܬܐ ܟܬܝܒܬܐ. ܡܚܒܢ ܩܪܢ، ܐܢܐ ܒܬܪ ܕܐܝ ܫܡܥܢ ܡܘ ܒܬ ܗܘܐ، ܒܣ ܐܢܐ ܡܚܒܢ. ܐܢܐ ܬܪܣܐ ܕܝܘܟ، ܟܐ ܡܚܒܢ ܫܡܥܢ ܩܕܡܝܬܐ ܘܚܪܬܐ. ܕܝܠܢܐܝܬ ܐܢ ܗܘܝܐ ܒܠܫܢܐ ܕܥܪܒܝ، ܣܒܒ ܐܢܐ ܠܫܢܐ ܕܥܪܒܝ ܪܒܐ ܠܐ ܝܘܢ ܚܝܠܢܬܐ ܒܝܗ ܕܘܙܘܬܐ. ܐܝܢܐ ܐܝܓܗ ܕمثلا ܚܕܟܡܐ ܓܗ̈ܐ ܒܩܪܝܢ ܐܝܬ ܚܕܟܡܐ ܓܗ̈ܐ ܐܢ ܠܐ ܡܬܝ ܐܢ ܙܘܥ̈ܐ ܥܠ ܐܬܘܬ̈ܐ، ܐܢܝ ܠܐ ܡܨܝܢ ܩܪܝܢ ܪܒܐ ܨܦܝܝ. ܐܝܬ ܗܘܝܢ ܐܢܐ ܩܪܝܐ ܒܟܝܦܝ ܘܐܝܢ ܠܝܬ ܠܗ ܗܝܟ ܝܣܘܪ ܬܘ ܐܘܪܚܐ ܕܐܢܐ ܒܩܪܝܢ. ܐܝܢܐ ܥܕܢܐ ܕܫܡܥܢ ܐܢܝ ܐܡܪܘ ܟܐ ܦܪܡܝܢ. So ܐܢܐ ܡܚܒܢ ܩܕܡܝܬܐ ܫܡܥܬܐ ܘܚܪܬܐ ܩܪܝܬܐ. ܒܣ ܐܢܬ ܐܝܬ ܠܟܝ ܚܕܐ ܐܘܪܚܐ ܪܒܐ ܫܦܝܪܬܐ ܩܐ ܡܩܪܒܬܐ ܡܘܫܚܬܐ، ܗܡܢ ܝܥܢܝ. ܕܐܡܪܬ ܒܪܝܬܐ ܩܐ ܕܗܘ ܡܢܕܝ. ܒܣܝܡܐ ܝܥܢܝ ܪܒܐ. ܡܚܠܝܬ ܠܗ، ܝܗܒܬ ܚܠܝܘܬܐ ܩܐ ܡܫܘܚܬܐ، ܐܘܪܚܐ ܕܩܪܝܬ ܠܗ، ܒܬ ܟܠܝܬܐ، ܩܠܐ، ܒܙܘܥܐ ܕܦܓܪܐ. ܪܒܐ ܪܒܐ ܚܕ ܡܢܕܝ ܫܦܝܪܐ. ܒܣܝܡܐ. ܐܢܐ ܗܡܫܐ ܐܡܪܬ، ܐܡܪܢ ܐܢܐ ܠܐ ܩܪܝܢ ܡܫܘܚܬܝ، ܐܢܐ ܟܐ ܚܝܢ ܡܫܘܚܬܝ. ܛܠܬ، ܛܠܝ ܒܝܡܐ. ܟܐ ܚܝܢ ܕܘܙܘܬܐ. ܪܒܐ ܓܗ̈ܐ ܐܡܪܝ مثلا ܐܢܬ ܪܒܐ ܣܘܕܢܐ act ܥܒܕܬ، ܐܡܪܢ ܗܡܢ ܠܐ ܝܠܗ act. ܣܒܒ ܐܢܐ ܥܕܢܐ ܕܟܠܝܬܢ ܬܡܐ، ܠܐ ܥܒܕܬ ܗܘܢ ܡܢ ܩܕܡ ܥܕܢܐ مثلا practice، ܚܙܝܬ ܚܕ ܛܠܢܐ ܟܐ ܟܠܐ ܩܡ ܢܘܪܐ، ܩܕ ܚܙܐ ܡܘܕܝ ܝܠܗ ܥܒܕܐ، expressions ܕܝܗ. ܐܢܐ ܐܢܝ ܡܢܕܝܢ̈ܐ ܠܐ ܥܒܕܢ ܠܗܘܢ، ܒܣ ܡܘܕܝ، ܝܕܥܢ ܥܕܢܐ ܕܟܠܝܬܢ ܥܠ ܒܝܡܐ، ܗܘ ܥܠܡܐ ܕܝܠܗ ܩܕܡܝܬܝ، ܥܡ ܐܝܩܪܝ ܘܚܘܒܝ ܩܬܗ، ܗܠܒܬ ܐܢܐ ܦܩܕܬܢ ܬܡܐ ܩܕ ܡܩܪܘܢ ܦܘܠܚܢܝ ܩܬܝܗܝ، ܐܝܢܐ ܐܢܐ ܗܘ ܒܕܗܘ دقيقة ܠܐ ܚܙܝܢ ܠܗ. ܠܐ، ܟܐ ܗܘܐ ܕܘܢܝܐ ܕܓܢܝ ܥܒܪܢ، ܓܘ ܕܗܘ دقيقة ܕܐܟܝ ܟܬܒܬܢ ܗܘܐ، ܗܝ ܥܕܢܐ ܕܟܬܒܬܢ ܗܘܐ ܗܝ ܡܫܘܚܬܐ، ܗܪ ܗܘ ܪܚܫܐ ܘܗܪ ܐܢ ܪܥܫܝܬ̈ܐ ܟܐ ܡܝܢ ܗܘܐ ܥܠ ܒܝܡܐ. ܣܒܒ ܐܢܬ ܟܬܒܬܐ ܕܓܢܟܝ ܝܠܗ، ܠܐ ܩܠܐ ܡܫܘܚܬܐ ܕܚܕ ܐܚܪܢܐ ܩܕ ܡܛܠܬ. ܒܣܡܐ ܓܢܘܟ. ܝܥܢܝ ܐܢܐ ܢܝܫܝ ܠܐ ܗܘܐ ܡܛܘܪܬ، ܝܥܢܝ ܚܝܠܐ ܚܕܐ ܛܠܬܐ ܕܒܝܡܐ، ܒܣ ܐܢܬ ܗܪ ܡܚܙܘܝܐ ܕܘܣ ܝܬ. ܡܨܘܠܡܢܬܐ ܝܠܗ. ܕܘܣ ܝܬ، ܝܠܗ acting، ܒܐܬܝܐ ܝܠܗ ܡܢܗ acting، ܒܐܬܝܐ ܝܠܗ ܡܢܗ ܦܬܝ ܕܐܟܝ ܝܠܗ ܥܒܕܐ، ܥܝܢܝ ܐܝܟܐ ܝܢܐ ܥܒܕܐ، ܐܝܕܝ ܡܘ ܝܢܐ ܥܒܕܐ، ܐܝܢܐ ܐܢܐ ܐܝܟ ܕܐܡܪܢ، ܡܢ ܣܒܒ ܐܢܐ ܟܐ ܬܢܝܢ ܟܐ ܚܝܢ ܡܫܘܚܬܝ، ܠܐ ܩܪܝܢ ܡܫܘܚܬܝ. ܒܚܫܒܢ ܩܐ ܗܕܟ ܟܐ ܡܛܝܐ ܓܠܕܐ ܥܠ ܕܐܢ ܫܡܥܢ̈ܐ ܕܒܫܡܥܐ ܝܢܐ. ܗܕܟ ܝܠܗ، ܗܕܟ ܝܠܗ. ܟܠܝ ܩܪܐ ܒܝܘܟ، ܒܣܝܡܐ.